ကဲကျွန်တော်တို့ရောက်လာတာက3ပတ်လောက်ရှိပါပြီတလနီးပါရှိပါပြီဒါပေမဲ့စိတ်ထဲမှာတော့ခဏလေးလို့ပဲထင်ရပါတယ် 한국이 얼마나 살기 좋은지 제가 온 지 3주 되었는데 며칠이 그냥 지나가는 것 같은 그런 느낌이 있습니다. ခုနပါစာပြောတဲ့ဟာကကျွန်တော်အထူးသဖြင့်မြန်မာကျွန်တော်မြန်မာလူမျိုးတွေအတွက်ဖြစ်တယ်လို့အဲ့လိုပဲကျွန်တော်ခံယူပါတယ် 오늘 들린 설교 말씀 특히 미얀마 사람을 위해서 주님께서 음성을 늘어주신다라고 받아들이고 설교 말씀도 잘 들었습니다. ကျွန်တော်တို့နိုင်ငံမှာတော့ညလည်းကောင်းကောင်းအေးလို့မရဘူးဟိုခွေးဟောင်လိုက်ဘုံတန်ကြားလိုက်ဆိုတော့ရန်ကုန်မှာပြင်လင်းနေမှာဆိုတော့ပိုဆိုးပါတယ် 미얀마에서는 깊은 참을 잘 수가 없습니다. 개가 짖어도 불안하고 어디서나 폭발이 터지고 양공도 그런데 조그만 마을하고 시골은 그냥 뉴스에 안 나오지만 정말 엉망한 상태로 지금 살고 있습니다. ဒီမှာတော့ဘာမှပူပင်ကြောင်းကြမှုမရှိဘဲနဲ့ဖယားလည်းအချမ်းစွာနဲ့ကိုယ်ွယ်လို့ရတယ်အပြင်ကိုလည်းရေးစကြေးဝင်လို့ထွက်လို့ရတယ်ဒါအပြင်ကျွန်တော်ဒီမှာရှိနေတဲ့ခိုင်မှာတင်းတို့ဆရာကအစအတင်းလူကြီးများကနေပြီးတော့မှညစာကိုတီးခင်းအခန့်ကျွေးမွေးတဲ့အခါမှာကျွန်တော်အများကြီးကောင်းချီးခံစားရပါတယ် 여기에서는 안전하죠. 깨끗하고 너무 모든 것이 편리합니다. 게다가 목사님이 공항까지 픽업해 주시고 모든 거 섬겨 주시고 교인들도 정말 교인들의 섬김도 받아서 정말 반갑고 감사하고 좋은 시간을 보냈습니다. 너무너무 행복했습니다. ကျွန်တော်ပြန်တော့မှမပြန်ချင်တော့ဘူးဒါပေမဲ့မပြန်လို့လည်းမဖြစ်ဘူး 돌아가고 싶지 않은데 안 갈 수도 없고 အကြောင်းလဲဆိုတော့ဖယားကထားတဲ့နေရာမှာပဲနေရတာဖြစ်ပါတယ် 왜냐하면 우리 각자에게 하나님이 여기 있으라 여기 이 일을 하라는 이렇게 지시한 곳들이 있습니다. 그 명령 때문에 가야 합니다. ကျွန်တော်ကိုကျိုးအတွက်အသက်ရှင်မယ်ဆိုရင်တော့လွန်ခဲ့တဲ့အနှစ်20လောက်ကတည်းကနေပြီးတော့မှအစိုးရကကျွန်တော်အကြောင်းကိုပိတ်ခိုက်တဲ့အချိန်ကစပြီးတော့မှအပြင်ထွက်ပြီးတော့မှအခုဆိုရင်တော့ US မှာရောက်ဖို့အကြောင်းဖြစ်ပါတယ် 사실 제 뜻대로 제 편리함을 선택했었다면 안티옥 신학교를 정부에서 문 닫으라고 명령 내렸을 때 이미 미국에 갈 찬스들이 여러 가지 있었습니다. 미국을 선택하고 이미 미국의 이민 시민권을 받고 편하게 이미 살고 있었을 것입니다. 하지만 주님께서 트리니티 신학교 다시 시작하게 해주시고 이런 일을 일으키신 하나님의 사역을 섬기고 있습니다. ဇက်စီကိုမရောက်တာနှောင်တလည်းမရပါဘူး 미국에 못 가서 후회하지도 않습니다. ဘာဖြစ်လို့လဲဆိုတော့ကဲတင်ဖို့လိုအပ်တာကမြန်မာပြည်သားပဲဖြစ်ပါတယ် 아멘. 구원이 필요한 사람이 미국 사람 아니고 미얀마 사람이기 때문에 후회하지 않습니다. ကျွန်တော်မြန်မာပြည်မှာနိုင်ငံသားတွေအတွက်ဖယားတကယ်အမှုတော်ကိုဆောင်မယ်ဆိုမှဆက်ကလာတဲ့လူငယ်လေးတွေကိုပြုစုပြောထောင်တာကျွန်တော်အကျဉ်းလက်ဆုံးဖြစ်ပါတယ် 미얀마에서 미얀마를 섬기겠다. 미얀마의 복음을 전하겠다라고 결심하는 청년들을 죄송합니다. 그런 청년들을 제가 이렇게 교육적으로 섬길 수 있다는 것 너무 기쁨을 뿌듯합니다. 아멘. ဘာဖြစ်လို့လဲဆိုတော့ကျွန်တော်တို့အခုပင်လျင်ယေရှုရဲ့တည်တော်မကြားရသေးဘဲနဲ့မကြားရလိုက်ရဘဲနဲ့တည်သွားတဲ့လူတွေအများရှိပါတယ် 지금 이 순간에도 예수 그리스도의 복음을 듣지도 못하고 죽어가는 사람들이 매 순간 있습니다. သူတို့အတွက်တော့ကျွန်တော်တို့မမီလိုက်ရဘူးနောက်ကျခဲ့ပါပြီ 그들을 위해서 우리가 아무것도 못하고 이미 늦었습니다. ဒါပေမဲ့80%လောက်ကနေပြီးတော့မှမတည်သေးဘဲနဲ့တည်တော်ကိုစောင့်မြင်နေတုန်းဖြစ်ပါတယ် 아멘. 80%의 미얀마 사람들이 아직도 살아있고 복음을 기다리고 있습니다. အဲ့ဒါကြောင့်ကျွန်တော်
ဘယ်လိုပဲစင်ရဲချင်းခံရခံစားရဆိုပြီးတော့မှမြန်မာပြည်မှာပဲအခုထက်ထိနေပြီးတော့မှမို့တော့ဆောင်ဖို့ကြိုးစားနေဆဲဖြစ်ပါတယ် 그래서 제 노년에 편하게 있고 싶지만 어떻게 고생해도 한 명이라도 구하자라는 마음으로 이렇게 불안 속에 견디고 있습니다. တချင်တုန်းကမိသားစုစင်ရဲတွင်းကနေပြီးတော့မှလွတ်မြောက်ဖို့ဆိုမှဒီကိုရီးယားမှာကျွန်တော်နှစ်တိကျွန်တော်အလုပ်ခဲ့ပါတယ် 한때 제 50대 때 우리 가족 가난함에서 빠지기 위해서 한국의 노동자로 2년 공장에 일했습니다. ဖရာသခင်ရဲ့လှုပ်ရှားခြင်းတဲ့အရာမဟုတ်ပဲနဲ့သူလှုပ်ရှားခြင်းတာကသူ့ရဲ့အမှုတော်ပဲဖြစ်တယ်ဆိုတာအတန်ကြားခဲ့ပြီးသားဖြစ်တဲ့အခါမှာဒီမှာဖရာကသူ့ရဲ့နှုတ်ကပတ်တော်ကိုလေ့လာရတဲ့အခွင့်ပေးတယ်ပြီးတဲ့အခါမှာအမှုတော်ဆောင်ရတဲ့အခွင့်ပေးတယ်ဒီအသင်းတော်ကအထူးသဖြင့်ဆိုလို့ရှိရင်ကျွန်တော်ကိုပံ့ပိုးတဲ့အသင်းတော်ဖြစ်ပါတယ် 한국에 오기 전부터 제가 하나님의 음성을 들었습니다. 사역자 되기 위해서. 하지만 가족이 너무 어렵기 때문에 그 음성을 좀 이렇게 무시하고 한국으로 왔는데 2년 일하고 나서 더 이상 일할 수 없는 환경이 닥치고 또 미얀마 가기 직전에 하나님의 말씀을 배울 수 있게 신학교 갈 수 있도록 그런 찬 생기고 이 교회가 저를 이렇게 파송하는 교회까지 되었습니다. ကျွန်တော်ကြောင်းတက်လာတယ်တပြားမှမပေးရဘဲနဲ့ကျေးဇူးတော်ကြောင်းအခမဲ့တင်ကြားပြီးတော့မှပြီးသွားတာဖြစ်ပါတယ် 학교 다녔을 때도 그때 카나다에서 이렇게 사역 그 브랜치 하나 생겼고 한국에 돈 한 푼도 낼 필요 없이 풀 스콜라십으로 공부할 수 있었습니다. အလုံးလုံးကလို့ပေါ့ဝင်ငွေမရှိပေမဲ့လည်းမိသားစုကစင်ကြဲမသွားပါဘူး 그때 신학교 공부했었던 내내 아무 수입이 하나도 없습니다. 돈이 한 푼도 없습니다. 하지만 저의 가족 식구 자녀 9명이 굶어 죽지는 않았습니다. ဘုရားသခင်ကကျွန်တော်တို့မိသားစုအပြင်ကျောင်းသားဘယ်နေရာကိုပဲရှိကျွေးမွေးပေးပါတယ် 그 하나님의 손길로 제가 깨달았습니다. 어떤 수입이 우리가 살았는지 지금도 계산이 안 됩니다. 학생 수가 몇 명이라든지 자녀 몇 명이라든지 하나님께서 굶어 죽지 않게 지켜주고 계신다는 것을 확신합니다. အခုလည်းပဲကျွန်တော်တို့များစားမှုပဲမဲ့ကျောင်းသား40ကိုပို့ဆောင်တယ် 지금도 하나님께서 이 나라가 이렇게 어려운 가운데서 젊은 학생 40명을 신학교로 보냈습니다. သူတို့ကိုဆရာအပါ14ယောက်နဲ့ပြုစုပြောထောင်သူကလက်တွဲပြီးမှပြုစုပြောထောင်ကြပါတယ် 교수 14명하고 지금 저와 함께 양육하고 있습니다. ဒါအပြင်ဒီအနာဂတ်ပျောက်သွားတဲ့ကလေးတချို့လည်းရှိပါတယ်အဲဒီလူတွေကတော့သူတို့အဖေမေတွေကဒီခေတ်မှာလွတ်လပ်ဘင်းဆိုင်ပြိုးခွင့်ရတဲ့အတွက်ကြောင့်အဲ့ဒါကိုခွင့်ကျေးဇူးပြီးတော့မှဘင်းဆိုင်ပြိုးတာဆိုလို့ရှိရင်ဇန်နေပါရှိပြီးအဲ့ဒီအခါမှာကလေးတွေကအကြောင်းလဲမတက်တော့ဘူးရွာအထူးသဖြင့်ကျွန်တော်တို့ရွာကပေါ့အဲ့ဒီအခါမှာပညာရေးလဲဆက်မတိုးတော့ဘူးအဲ့ဒါကြောင့်သူတို့ကိုကျွန်တော်ခေါ်ယူပြီးတော့မှရာကုန်မှာနိုင်တလောက်ပေါ့အမေကဥဆောင်ပြီးတော့မှပြုစုပြောထောင်နေတဲ့အချိန်ကာလလည်းဖြစ်ပါတယ် 지금 신학생 40명뿐만 아니라 그 40명 기숙할 수 있는 집 있긴 하지만 진중 마을 어떤 마을에 대마초를 심고 부모님들은 그거 심고 피고 그래서 둘 중에 한 명은 이렇게 부모가 없습니다. 부모가 없는 아이들 고아들도 있고 또 초등학교 공부도 제대로 못하고 좀 10살 정도 되면 대마초 피우고 담배 피우고 이렇게 방탕한 아이들이 너무 많습니다. 그 마을에. 그래서 그 중에서 구할 수 있는 만큼 한 명이라도 구하자라는 마음으로 첫 번째 10명 데리고 두 번째 또 10명 불러가지고 지금 20명 신학교 캠퍼스 내에 남자 한 방, 여자 한 방 두 룸을 사용하고 그 사역을 저의 아내가 담당하고 있습니다. 고아원 20명, 고아원 20명, 또 신학생 40명 현재 우리 캠퍼스에 양육하고 있습니다. သူတို့ကိုလည်းကြောင်းထားတာနည်းနည်းရှိပါပြီ
코로나로 인해서 학교 공부 안 한 지 2년이 되었습니다. အဲ့ဒီကျောင်းသားကျောင်းသူတွေဆိုတော့လည်းပဲကျွန်တော်တို့သူတို့မိဘစီကနေပြမပိုက်ဆံတောင်းလို့စိတ်အဆင်ပြေပြပါဘူး။ဘာကြောင့်လဲတချို့မိဘများဆိုလို့ရှိရင်ဟိုသူတို့အင်ကိုဘုံကျဲခံရတဲ့အတွက်ကြောင့်အင်လည်းပြန်စရာမရှိတော့ဘူး 신학생들도 40명 중에 학비 낼 수 있는 학생들이 몇 명 없습니다. 어떤 사람들은 지금 다 지역에서 여러 지역에서 나왔습니다. 어떤 학생들은 신학교 공부하는 동안 집이 정부가 폭발시켜서 집이 없는 사람이 있고 마을이 없어지는 사람도 있고 정말 어려운 가운데서 공부하고 있습니다. ဘုရားကကျွန်တော်တို့ကိုအငတ်မထားပါဘူးဆိုတော့အမြဲတမ်းအားပေးနေရပါတယ် 저희들은 하나님께서 그냥 굶어 죽지 않게 하나님께서 축복해 주실 것입니다. 인도해 주실 것입니다. 이렇게 격려하고 정신적으로 여러 가지로 우리가 후원하고 있습니다. ဒီနေ့ဒီကျောင်းပြန်ထွက်သွားတဲ့သူမရှိအဲ့ဒါလည်းကျေးဇူးတော်ပဲဖြစ်ပါတယ် 오늘까지 신학 입학하고 돌아가는 학생 없는 것 자체가 하나님의 은혜라고 제가 기쁘게 생각하고 있습니다. ကျွန်တော်တို့မှာအထူးသဖြင့်ကျွန်တော်ဝင်ငွေဆိုလို့ရှိရင်တော့ pension 9000လေးပဲရတာရှိပါတယ်အဲ့ဒါလည်းဘယ်လို့မလောက်နိုင်ပါဘူးဒါပေမဲ့ကျေးဇူးတော်အားဖြင့်ဝေဝမ်းပြီးတော့မှကိုနေတဲ့အခါမှာဒီနေ့ထိသမင်းမငါသေးဘူးသူတို့လည်းကြောင်းနေလို့ရတော့ဖြစ်ပါတယ် 하나님의 방법은 계산할 수 없습니다. 저는 공무원으로 미얀마에서 29년 일해 왔는데 저의 퇴직금은 권사님만큼 안 많겠지만 미얀마 돈으로 5만 원이고 한국 돈으로 2만 원입니다. 2만 원이라는 정부에서 나온 퇴직금을 받지만 지금까지 굶어 죽지 않습니까? 하나님께서 뜻이 있으면 모든 것을 지원해 주신 하나님이라고 믿습니다. ဒါကြောင့်ကျွန်တော်သူချုံပြောမယ်ဆိုတော့ဒီမှာရောက်တဲ့မြန်မာယုံကြည်သူတွေဟာကျေးဇူးတော်ခံစားတယ်လို့အဲ့လိုပဲဘုရားသခင်ကျေးဇူးတော်ပဲချီးမွမ်းပြီးတော့မှဆက်ကြိုးစားကြဖို့အထူးသဖြင့်ဘုရားသခင်ရဲ့နှုတ်ပတ်တော်ကိုဆက်လက်ရှိပူးနိုင်ဖို့လေ့လာနိုင်ဖို့ဒီမှာဆိုလို့ရှိရင်တောက်ကြစနေတနင်္ဂနွေနှုတ်ပတ်တော်ကိုဆရာဒီနဲ့တင်ကြားပေးတာကျွန်တော်ခုနရပါတယ် 하고 싶은 말은 너무 많지만 결론적으로 미얀마 친구들에게 이 교회로 하나님이 정말 큰 은혜로 보냈습니다. 그 은혜를 항상 깨닫고 열심히 살고 하나님의 말씀을 공부하고 스스로도 성경 읽고 주일에 이렇게 교회에서 가르침을 잘 배우고 양육하면서 커진 상태로 나오기를 정말 소원합니다. ကျမ်းစာကြောင်းတက်ဖို့တော့အချိန်ကြမှာမဟုတ်ပါဘူးဒါပေမဲ့ဒီမှာတင်ကြားတဲ့ဟာကကျမ်းစာပဲဖြစ်တဲ့အခါမှာတင်ကြားတော့နာယူမယ်ခံယူမယ်ဆိုရင်တော့ဒီမိမိအသက်တာတွတ်တယ်၎င်းသူများကိုဝင်ငါဖို့တွတ်တယ်၎င်းလုံလောက်ရရှိတယ်လို့ကျွန်တော်မြင်ပါတယ် 신학교 교장이라서 신학 배웠으면 좋겠다는 그런 마음이 있지만 지금 배우고 있는 것도 정말 충분하고 이거를 실천할 때 이거를 정말 흡수할 때 내 삶 자체도 충분하고 남을 나누기도 충분하다라고 제가 보고 있습니다. ဒါကြောင့်ဒီမှာရရှိထားတဲ့ကျမ်းစာနှုတ်ကပတ်တော်ယုံကြည်ခြင်းကိုဆွတ်လွတ်မထားဘဲနဲ့မြန်မာပြည်ပြန်လာတဲ့အခါမှာလည်းခိုင်ခန့်ရပ်တည်နိုင်ဖို့ဆုတောင်းကြပါကြိုးစားကြပါဆိုတော့လည်းကျွန်တော်မှာချင်ပါတယ် 여기 있는 은혜로 여기 있는 믿음으로 말씀으로 만족하지 말고 미얀마에 갈 때 흔들림 속에 폭풍 속에 내 믿음 내 생활 내 미래가 튼튼할까 그거를 생각하고 작전하고 키워가면서 돌아오시기를 바랍니다. ဒီမှာစီပူရယူခဲ့တဲ့ငွေကြေးတွေဆိုတော့ဘယ်အတိုက်တာထိခံမလဲဆိုတော့ကျွန်တော်လည်းမပြောတတ်ပါဘူး 여기 모은 돈들이 몇 년 갈지는 장담할 수 없습니다. အမြဲတမ်းအတုံးပြုတ်နိုင်တာကဒီဖရာတကယ်နှုတ်ပတ်တော်ပဲကျွန်တော်တို့ကိုချီးထွားစေတာဖြစ်တယ်တိုးတက်စေတာဖြစ်တယ်ခိုင်ခန့်စေတာဖြစ်တယ်အဲ့ဒီအကိုမရှက်မကြောက်ပဲနဲ့ဒီအများထုကမယုံကြည်သူဖြစ်တဲ့အခါမှာရှက်ကြောက်ပြီးတော့မှအာနာပြီးတော့မှဆုတ်ခွာပြန်ဆုတ်သွားတဲ့လူတွေတောင်မှကျွန်တော်ရှိတယ်လို့ကျွန်တော်အမြင်ရပါတယ်အဲ့ဒါဝမ်းနည်းစရာကောင်းပါတယ်
재산은 돈은 언제든지 달아날 수가 있습니다. 없어질 수 있습니다. 하지만 믿음이 견고한 믿음이 지속적으로 갈 수 있고 그 믿음이 우리를 일으킬 수 있습니다. 그래서 그 믿음을 든든하게 세우고 남의 앞에 창피하고 크리스천 인척 아닌 척 이렇게 부끄러운 그런 단계 아니라 그거 넘어서 부끄러움 넘어갈 수 있는 승리의 크리스천으로 살 수 있기를 바랍니다. ခရိယန်ဖြစ်လို့ယုံကြည်သူဖြစ်လို့ဖခင်ရဲ့နှုတ်ပတ်တော်ကိုခံယူလို့စုပ်ယုပ်သွားတယ်ဆိုတာကျွန်တော်မတွေ့ရပါဘူး 오늘까지 77년 살면서 기독교 되어서 예수 그리스도를 영접해서 그 인생이 망했다라는 사람 한 명도 제가 본 적 없습니다. ဒါကြောင့်ပြန်လာတဲ့အခါမှာကျွန်တော်တို့တက်လည်းပဲအင်းနာတခုဖြစ်လာမယ်ဆိုတာလည်းကျွန်တော်မျှော်လင့်ပါတယ် 이 형제들이 돌아올 때 미얀마의 힘이 될 거라고 믿습니다. ဖခင်ကအတူပါရှိလို့ရှိရင်ကောင်းကြီးမပေးဘဲမနေပါဘူးယေရှုနဲ့အတူပါရှိတယ်ဆိုရင်တော့မအောင်မြင်ဘဲနဲ့မနေပါဘူး 하나님이 함께 하시면 예수 그리스도가 함께 계시면 승리 안 한다는 삶 자체가 없습니다. ဒါကြောင့်ဒီမှာစံစာထဲမှာရှိပါတယ်ဘာလဲကျွန်တော်တို့နှုတ်ပတ်တော်ကိုတင်ပေးတဲ့သူပေါ့တင်ပေးတဲ့သူကိုတတ်နိုင်တဲ့မြောက်ဂါလတိအခန်းကြီး 갈라티아 6အငယ်6မှာ 갈라티아 6장 6절 နှုတ်ပတ်တော်တင်ပေးတဲ့သူကိုနှုတ်ပတ်တော်တင်ပေးတော့တင်တဲ့သူတွေတင်ပေးတော့သူကိုတတ်နိုင်တဲ့မြောက်ဝေမျှစေဆိုတာရှိပါတယ် 말씀을 나눌 수 있는 강도야. 사람을 할 수 있는 네. 만큼 지원 받도록 네. 가르칠 수 있게 ဒါကြောင့်ဒီမှာ 도우도록 ဒီနိုင်ငံမှာနေရတာအလုပ်လုပ်ရတာဘုရားသခင်ကြည့်တော်ပဲဆိုပြီးတော့မှကျွန်တော်တို့နိုင်ငံတော်အတွက်တတ်နိုင်တော့ပေါင်ဖို့လည်းကျွန်တော်အားပေးတိုက်တွန်းခြင်းတယ် 돈도 벌고 하나님의 말씀을 배우고 가르침을 받고 가르치는 사람도 후원하고 이렇게 양육을 받으시기를 정말 소원합니다. ဒါကလည်းကျွန်တော်တို့ရဲ့စိတ်ထဲမှာမြန်မာပြည်မှာဒီလောက်ဆင်းရဲနေကြတာဘာဖြစ်လို့ဒီမှာအရှင်ပြေတဲ့လူတွေကိုဘာလို့ဒီမှာအလူငွေတွေထည့်နေရမှာလဲဆိုမှအဲ့လိုစိတ်ဓာတ်ရှိပြီးတော့မှမထည့်ဖြစ်တယ်အချက်ချင်းလည်းရှိနိုင်ပါတယ် 말씀을 먹었으면 그 교회에 헌금도 해야 합니다. 미얀마에 이렇게 가난한데 이렇게 돈 많은 한국 교회에 내가 왜 헌금 내야 돼? 그런 마음을 버리고 말씀을 먹는 교회 헌금도 내시기 바랍니다. ဘုရားသခင်ကြည့်တော်ချီးမွမ်းတယ်ဆိုတာကဘုရားမှာစင်ကြယ်လို့မဟုတ်ဘူးဘုရားဟာငါလို့မဟုတ်ပဲနဲ့ကျွန်တော်တို့သူ့ကျေးဇူးတော်ကိုတည်တော်အားဖြင့်ပြန်ပေးတာဖြစ်ပါတယ်တုံးပြန်ဖို့ကတော့ဘုရားသခင်အငန်းတော်ဖြစ်ပါတယ် 하나님께 헌금 드릴 때 교회가 가난해서 하나님이 가난해서 우리가 누리는 거 아니고 하나님도 그거 요구하지 않습니다. 그 말씀 때문에 그 은혜 때문에 너무 감사하고 헌금을 냅니다. 그 헌금이 어떻게 사용한지는 우리 목 아니고 하나님의 몫입니다. ဒါကြောင့်ကျွန်တော်နောက်ဆုံးအားပေးချင်တာကဒီမှာ 마지막으로 ဒီနေရာမှာတိဆောက်မှုကိုခံယူပါနှုတ်ကပတ်တော်အားဖြင့်တိဆောက်မှုခံယူပါနှုတ်ကပတ်တော်ဟာဇာလန်ထဲမှာအဆွေငွေအထောင်တောင်းထက်တာ၍ကောင်းတယ်လို့ပြောပါတယ် 마지막으로 이곳에서 말씀으로 든든하게 이렇게 세워지고 시편의 말씀이 있습니다. 하나님의 말씀이 꿀보다 달고 금보다 운보다 소중한다는 그런 말씀이 있습니다. ကိုလက်လာမြေတဲ့သူများကိုလည်းပဲမိသားစုများဆွေမျိုးများကိုလည်းပြန်ပြီးတော့မှဝင်ငါပါလို့ 그 말씀을 배우고 자기가 배운 것을 가족에게 친구에게 가까운 사람에게 다시 가르쳐 줄 때 더 든든해집니다. ကျွန်တော်လည်းအခုထက်ထိကျောင်းသားတွေကိုဝင်ငါအတိုင်းဝင်ငါအတိုင်းကျွန်တော်စိတ်ကပိုဆွန်လန်းပြီးတော့မှပိုနှုပြောသွားတာဖြစ်ပါတယ် 제가 77년이라서 은퇴 빨리 했으면 좋겠다는 마음으로 신학교에도 좀 찬밥 대우 받을 때가 있습니다. 하지만 말씀을 가르칠수록 제가 이렇게 프레시해지고 가슴이 뛰고 제가 더 은혜 받고 그래서 누가 멈춰라고 해도 안 멈춥니다. အာမင် 아멘. ဘာပဲဖြစ်ဖြစ်အားလုံးကိုကျေးဇူးတင်တယ်အထူးသဖြင့်ကျွန်တော်သမီး 모두에 ကို 감사드립니다. 29နှစ်တိုင်ဆောင်းလျှောက်ပေးတဲ့ဝေကပေးတဲ့ပါစာနဲ့ပါစာကတော်လည်းကျေးဇူးတင်တယ်အတင်းသူတန်တင်သားများလည်းကျေးဇူးတင်တယ်
မြန်မာပြည်မှာလာရောက်တဲ့ခိတ္တလာရောက်တဲ့ယုံကြည်သူများကိုလည်းပဲနှုတ်ဘတော်အပြင်ပြုဆောင်ပေးတာလည်းအများကြီးကျေးဇူးတင်တယ် 아멘. 마지막으로 감사의 감사 말씀 드리고 싶습니다. 저를 이렇게 대접해주고 이런 시간 허락해주신 하나님께도 감사드리고 교회에게도 성도들에게도 감사드립니다. 메리를 27년 동안 양육해준 이명재 목사님 부부에게도 감사드립니다. 그리고 미얀마 형제들을 영적으로, 정신적으로, 육적으로 여러 모양으로 이렇게 후원해주고 양육해주신 이 교회, 이 목사님, 이 사모님께 정말 감사드립니다. ကျွန်တော်တို့လာမယ့်အပတ်တွေမှာဒီနိုးရဲ့မင်္ဂလာဆောင်လည်းရှိမယ်ဆိုတော့ပြန်မသွားချင်ပါဘူး 다음 주에 그럼. 도 결혼식이기 때문에 진짜 돌아가고 싶지 않지만 비자는 1년 비자이기 때문에 이 9월 달에 마감이 돼서 그 전에 온 겁니다. ပြီးတော့ချူဆော့နေ့ရက်တွေမှာပဲသွားမယ်ပဲပါလာမယ်ဆိုကြားတဲ့ခါမှာကျွန်တော်ပူတော်မှနေချင်တာဖြစ်တယ် 추석 광고도 목사님이 매주 광고해서 저를 너무 유혹하고 있습니다. ဒါပေမဲ့ကျွန်တော်မြန်မာပြည်ကငရဲကိုမိဆောင်ကြည့်တယ်လို့ဖြစ်ပေမဲ့လည်းပဲပြန်သွားမှာဖြစ်တယ်ဖျားပို့တဲ့နေရာဖြစ်တဲ့အတွက်ကြောင့် 지옥 같은 미얀마에 뜨거운 미얀마에 돌아가야 될 그런 길에 목사님이 좋은 거로 계속 광고하니까 발걸음이 무겁지만 하나님께서 가라 하는 땅이기 때문에 제가 화요일에 떠나갑니다. အားလုံးကိုကျေးဇူးတင်တယ်ဘုရားရှင်ကောင်း 감사합니다. 하나님께 축복해 주시기 바라고 주님께 영광 드립니다. 걔는 내려가래 엄마가. 둘이 우리 셋이 사이가 안 좋아요. 강단에만 좋아요. 엄마랑 저도 사이가 안 좋아요. 목사님 게이훈 방상아 진짜. 목사님 몇 분요? 몇 분만 할 수 있어요? 5 minutes. 걔는 디니마 비아드킨 비안 보상의 အတွက် 비아드킨의 제주로 침원 바래. 오늘 주님께서 다시 보내주셔서 주님께 영광 드립니다. 아 비로 실료암 파스타의 조소무 뷰수무 아세카무 가야의 가마레 되게베 아틴도고레 제주 때네 아 띵오시아 목사님고레 제주 때 말해로 목사님의 환대, 섬김, 사랑, 교회 환대, 사랑을 받았을 때도 정말 마음의 감동을 느끼고 있습니다. ကျမတို့ဒီတစ်ခေါက်လာတော့ကမေရီရဲ့ကုံတွေအများကြီးတည်လာရတယ် 이번에는 메리의 이렇게 가게 물건들을 여행 가방 4개 정도 가져왔습니다. အထုပ်ပို့တဲ့လူကခိုက်ပြီးဖြစ်တယ်ကျမကကိုယ်အထုပ်ကိုမမမိတော့အယားကောင်းမှုတယ် 짐을 큰 아들이 넣고 제가 제 짐이 어떤 건지 몰라서 공항에 엄청 헤매했습니다. အယားလဲလေးတယ်ဒါပေမဲ့ပါစတာကသူကအစီခံစိတ်နဲ့အားလုံးတည်ပေးတဲ့အခါမှာကျမစိတ်ထဲမှာအယားပဲကျေးဇူးတင်တာထက်အားနာတာအယားပဲဖြစ်တယ် 목사님이 공항에 이렇게 데리러 마중하러 오셨고 한국 교회는 목사님은 노동 안 시키잖아요. 제 가방을 들고 밀고 그런 거 볼 때 너무 죄송한 이상에 정말 이렇게 너무 미안합니다. အခုကျမဗာလဲမေလတုန်းက Mother's Day ဖြစ်တယ် 5월 달 때 어머니 날이었습니다. Mother's Day မေလမှာသမီးတွေကကျမကိုဝိုင်းပြီးမှစာအိတ်ပေးကြတယ် 어머니의 날, 아버지의 날 따로 있습니다. 미얀마에서 어머니의 날에 딸 7명에게 제가 봉투 하나씩 받았습니다. အာမင်အဲ့ဒါမေရီတို့အဖေကရွာကကလေးတွေကိုစိတ်မကောင်းဘူးလေကြောင်းမတက်ရတော့လေအိုးထန်းစွမ်းမန်တာအိုးမန်အန်တုန်တာအဲ့လိုမရဘူး 큰 집에 있고 편하게 있지만 저의 하우 목사님은 누구의 아들, 누구의 딸, 시골에 있는 그 자녀 한숨도 못 자고 이렇게 항상 고민하고 있었습니다. အဲ့ဒါနဲ့ကျမအားပေးတယ်မပူနဲ့ကျမကိုသမီးတွေ Mother's Day ဒီမှာကြော့တာ10သိန်းကျော်တယ် 걱정 마. 그렇게 더 걱정 빼매. 많으냐. 나 딸들에게 100만 원 받아와서 10만 원으로 100만 원 있습니다.
내가 불러줄게라고 약속했습니다. အဲ့ရွာကကလေးတွေကို10သိန်း KP နဲ့ပို့ပြီးမှသူတို့ကိုရန်ကုန်ခေါ်လာတယ် 제가 폰 뱅킹으로 100만 원을 전체 보내고 시골에서 며칠 거리는 길을 이렇게 불렀습니다. 10명을. ရောက်တဲ့နေ့မှာဘာဟင်းစားချင်လဲလို့တယ်လီဖုန်းနဲ့မေးတော့သူတို့နဲ့အတူပါလာတဲ့ဆရာကဝတ်သားစားချင်တယ်ဆိုတော့ဝတ်သားနဲ့အာလူနဲ့တွားဝယ်တဲ့ဝမ်းမြက်ဝမ်းသာစွာနဲ့ရန်ကုန်မှာတော့စိုက်တွဲဆိုတာရှိတယ်စိုက်တွဲကဘေးတွဲကဘာလဲဆိုရင်မော်တော်ဆိုင်ကယ်ကိုစိုက်ကားလောက်တာလေ 그때 어른 한 분이 그 10명의 아이를 데리고 왔는데 제가 전화했습니다. 양공 도착하자마자 어떤 반찬 먹고 싶느냐 물어봤을 때 돼지고기랑 감자, 닭도리탕처럼 돼지 닭도리탕이라고 해야 되나요? 그런 반찬이 있습니다. 그거 먹고 싶다 했을 때 제가 시장에 가서 오토바이를 여기 바구니 만들어서 이렇게 좀 어떤 그런 거 있습니다. 그걸로 제가 시장에 잔뜩 이렇게 시장 바구니로 시장 봤습니다. ကလေးတွေ20ကျော်ရောက်လာမယ်ဆိုတော့ဝမ်းတာလုံးလို့ဈေးဝယ်တယ်ရောက်တဲ့အခါကျတော့အိမ်ရောက်တဲ့အခါကျတော့ငွေရှင်းဖို့ပိုက်ဆံအိတ်ကြီးလိုက်တော့ပိုက်ဆံအိတ်မရှိတော့ဘူး 그렇게 시장 보고 집에 그 오토바이 내려 했을 때 지갑에 돈이 한 푼도 없습니다. 20명 거 시장 보따리는 크고 내야 될 돈은 없고 ပိုက်ဆံအိတ်ကအဲ့ဒီဒူဆိုပြီးစိုက်တွဲကတုံတော့အမှပြုတ်ကျသွားတာဖြစ်တယ် 오토바이 엔진이 너무 낡아서 두두두두 흔들어 가지고 제 지갑이 떨어뜨렸던 거였습니다. ပိုက်ဆံအိတ်ထဲမှာ iPhone လဲပါသွားတယ် 거기 아이폰도 있습니다. အဲ့ဒီမှာကျမယူမတက်အိုးကျမဆူတောင်းတာလေရုပ်ရှင်ရိုက်ရင်အကယ်ဒမီရလောက်တယ် 그때 제가 얼마나 슬프고 기도하고 울는지 영화 찍으면 상 받을 것 같아요. နိုင်ဝက်လောက်ငိုတယ် 30분 동안 울었습니다. ဖယားသခင်ကဲပါသခင်ယေရှုကဲပါတန်ရှင်တော်ဝိညာဉ်တော်ကဲပါကောင်းကင်တမန်ကူညီပါအိုးဒီလာလာ 너무 슬퍼가지고 터졌어요. 하나님, 성령님, 예수님, 천사들 좀 도와주세요. 이렇게 좋은 일을 하려고 했는데 왜 지갑 잊어버려 했는데 왜 핸드폰 없어져야 합니까? 기도했습니다. ပြန်မရလို့မဖြစ်ဘူးဖုန်းကရနှမျောတဲ့ iPhone နှမျောတဲ့ contact တွေနှမျောတဲ့ဖယားသခင်သခင်ယေရှုတန်ရှင်တော်ဝိညာဉ်တော်ကောင်းကင်တမန်ကျမငိုတယ် 제 생일 때 이렇게 메리가 보내준 아이폰 너무 아까워가지고 또 여기 안에 있는 모든 전화번호 목록도 아깝고 지갑도 아깝고 울고 이렇게 아이처럼 울었습니다. စာလာ90အငယ်15 시편 15편 အမှုရောက်သည့်ကာလ၌ငါ့ကိုပထနာပြု 환란 중에 나에게 부르주라라는 말씀이 있습니다. ငါသည်ကယ်လွတ်မည်တင်သည်လဲငါ့ကိုချီးမွမ်းရလိမ့်မည်အာမင် 내가 구하겠다. 너도 나의 영광을 드려야 된다라는 말씀이 있습니다. ကျမမှာဖုန်းမရှိတော့ဘူးကျမအိမ်မှာရှိတဲ့ကောင်လေးတယောက်ရဲ့ဖုန်းနဲ့ကျမဖုန်းနံပါတ်ကိုကျမဆက်တယ် 저한테 핸드폰 없기 때문에 집에 있는 청년의 폰으로 제 폰을 전화했습니다. ဟဲဒီဖုန်းကောက်ရောက်ထားတယ်ဘယ်သူဖုန်းလဲကျမဖုန်းပါလို့ပြောလိုက်တယ် 핸드폰 이 폰 받았어요. 주웠어요. 누구세요라고 할 때 내 폰이에요라고 했습니다. အမဖုန်းဖြစ်တာဘယ်လိုတက်တည်ပြတ်မလဲတဲ့ 어떻게 준 거 보여줄까요?라고 물어봤습니다. ကျမဖုန်းမှာ password ပါတယ် password နဲ့လာဖွင့်မယ်လို့အာမင် 비밀번호 걸려놨어. 그 비밀번호 내가 누를게라고 했습니다. ဆိုတော့ကောက်တွေ့တဲ့လူကကျမဘေးရင်ဆရာမပါတဲ့ 제가 이렇게 뭐예요? 손꼭 보는 사람 뭐? 네? ဘေးရင်ဆရာမပါတဲ့ 불교에 이런 거 보고 네? 점쟁이. 저는 점쟁이입니다. မြန်မာလူမျိုးဘေးရင်ဆရာမ 불교 이렇게 낮 신앙의 점쟁이가 그거를 주웠어요. ဟုတ်ကဲ့ 네, 점쟁이. ဟုတ်ကဲ့ပါရှင်ကျမကခရစ်ယာန်ဆရာမပါအာမင် 그때 네, 제가 크리스찬 선생님입니다라고 자랑스럽게 했습니다. ဒါဆိုရင် तू ကလိပ်စာပေးမယ်တဲ့လိပ်စာပေးတယ် 주소 address 보냈어요. လိပ်စာပေးတော့ကျမတက်ဆီနဲ့အမြန်သူတို့အိမ်သွားတော့ဖုန်းကိုတွေ့တော့ကျမ passport နဲ့အဲ့လိုပြန်ဖွင့်တော့ကျမမျက်နှာပေါ်လာတယ်အာမင် 거기 가서 비밀번호 눌렀더니 딱 제 얼굴, 제 사진, 똑같은 사진이 나타났습니다. သူကချစ်ချင်းပေးတယ် 그때 저한테 넘겼습니다. 그분이. iPhone ပျောက်လို့ပြန်ရတာမရှိပါဘူး 미얀마에서 지금 아이폰 잊어버려서 다시 찾은 사람이 한 명도 없습니다.
ဒါမဲ့ဖခင်သခင်မပေးလို့မရအောင်သခင်ယေရှုကိုညီပါကောင်းခင်တမန်ကိုညီပါတရှင်တော်ဝိညာဉ်တော်ကိုညီပါအာမင် 하나님이 못 살게끔 제가 기도하고 흔들었습니다. ပြန်ရတယ်အာမင် 이거입니다. 이거입니다. ဟာလေလုယာ 아멘. ပြီးတော့နောက်တစ်ခုတက်တည်ခံချင်တာတော့ဖခင်သခင်ကနော်ကျမကို calling ပေးတယ် 또 하나 간증드리고 마치겠습니다. 하나님께서 저를 부르셨습니다. 1988 98년도에 ဇွန်လ 6월 ဟေရှာယ40အငယ်6ခွန် 이사야 42 6장 7절 말씀으로 ငါထာဝရဘုရားသည်တင့်ကိုတရားသဖြင့်ခေါ်ထား၍လက်ဆွဲလျက်ထောက်မှမည် 나는 너를 선택하고 너를 인도하겠다는 말씀이 있습니다. အာမင် 아멘. လက်ဆွဲလျက်ဒီနေ့ထိထောက်မှတယ်ဘုရားရှင်နာမဘုန်းကြီးပါစေ 손 잡고 주님께서 인도하겠다고 말씀하는 것처럼 오늘까지 주님께서 저를 손 잡고 인도하십니다. ကျောင်းသား40ကိုဆရာကြီးဆရာဟောက်ကတာဝန်ယူတယ်ရွာကခလေးငယ်20ကိုကျမကိုတာဝန်ပေးတယ် 학생 신학생 40명 하우 목사님께 맡기고 아이 20명 구하원 20명은 제가 담당하고 있습니다. အဲ့ဒီကလေးတွေကိုဘယ်လိုနာမည်ပေးလဲဆိုအတုလမ်ကေဟာ 그 아이들을 아둘람 아이들이라고 제가 지었습니다. ဒါဝိခေတ်တုန်းကအတုလမ်ဂူထဲမှာဆင်းရဲတော်သူအကျွေးတင်တော်သူစိတ်ညစ်တော်သူပြဿနာရှိတော်သူဒုက္ခရောက်တော်သူစုပြီးနေတဲ့အတုလမ်အဲ့လိုအတုလမ်ကေဟာလို့ 다윗 시대에 진짜 도망하는 자, 빚진 자, 정말 사회에서 이렇게 버려지는 자들이 모인 그 굴이 있지 않습니까? မေရီ 그런 ရဲ့ငါခလေး20စောင့်ရှောက်နေပြီလို့ပြောတယ် 메리 내가 아이 20명 구했어라고 했을 때 မေရီကပလန်မရှိဘဲနဲ့စောင့်ရှောက်တာငါနဲ့မဆိုင်ဘူးတဲ့ 아무 계획 없이 엄마 마음대로 해라고 메리가 통화했습니다. ဒါပေမဲ့လတိုင်းတော့ကူညီတယ် 하지만 매달 후원하고 있습니다. မေရီကနှုတ်မချိုဘူးနှလုံးချိုတယ် 메리가 말리 안 예뻐요. 마음은 예쁩니다. နှုတ်ကတော့အမေကိုအမြဲတမ်းဆူတယ် 엄마한테 잔소리 또 매일 합니다. မနေ့ကလည်းပိုက်ဆံကတ်ထဲမှာတသိန်းသုံးမိတာနဲ့ဆူတာ ဟေးဟေးဟာလေလုယာ 어제 또 카드 제 허락 없이 카드 긁어서 제가 잔소리 좀 ဒါပေမဲ့သူ့ 했습니다. နှလုံးကလာတယ်အာမင် 마음은 괜찮습니다. ဟုတ်ပြီဒါကြောင့်အဲ့ဒီကလေးတွေက20ကျောင်းသားက40 60ဆရာတွေက30ယောက်ကျော်တယ်90ကဒီနေ့ထိမြန်မာပြည်ရဲ့ခက်ခဲရာကာလမှာစားနေရသေးတယ် 오늘까지 신학교 40명 고아원 20명 교수 거의 20명 스태프들하고 그 70, 80명의 사람들이 미얀마에 지금 살값이 5배입니다. 전에 4만 원인데 지금 15만 원입니다. 사람 봉투가. 하지만 오늘까지 주님께서 먹여주시고 후원해주시고 계십니다. ဣတိလလူမျိုးများကိုနေ့မှာတိမ်တိုက်နဲ့ညမှာမီးတိုင်နဲ့ဥဆောင်တဲ့ဖခင်ဒီနေ့အထိအသက်ရှင်လို့ကျမတို့ကိုတကိုးတော်နဲ့ကွယ်ကာတယ်အာမင် 이스라엘 사람들을 밤에 기둥, 낮에 구름으로 지켜왔던 주님께서 그 주님이 스토리가 아닙니다. 오늘까지 살아계신 하나님이십니다. ယာကုပ်1:20ခွန်မှာဖခင်သခင်နဲ့တက်တဲ့အမှုကမိဘမရှိသောကလေးနဲ့မုတ်ဆိုးမတွေကျွေးမွေးခြင်းတဲ့အာမင် 야고보서 1장에 이런 말씀이 있습니다. 주님께서 원하시는 일은 고아들과 과부들을 지켜보고 섬기는 일이라고 성경에서 말씀하십니다. အာမင် 아멘. ဟေဘရဲထဲမှာနော်ဖခင်သခင်နဲ့တက်တော့တီလာဟူမူကနော်ဖခင်သခင်နဲ့တက်တော့တီလာဟူမူကခမဲတော်ဖရာသခင်ရှင်၌စင်ကြယ်တန်ရှင်သောတီလာဟုမူကားမိဘမရှိသောတငယ်တို့နှင့်မုတ်ဆိုးမတို့သည်ဒုက္ခဆင်းရဲခံရသောအခါသူတို့ကိုကြည်စုပြုစုခြင်းကိုယ်တိုင်လည်းလောကီအညစ်အကြေးနှင့်ကင်းစင်အံ့သောငါစောင့်ရှောက်ခြင်းပေတည်းအာမင် 아멘. 하나님 앞에 거룩한다는 것은 선한 일을 한다는 것은 부모 없는 자녀들, 과부들, 나그네들을 대접하고 섬기고 사랑하고 자기 자신도 거룩한 삶으로 사는 거라고 하십니다. မြန်မာစကားပုံမှာမြောက်ပြဆန်တောင်းနဲ့
미얀마 속담이 있습니다. 원숭이 모여주고 살 달라 그러는 거, 뭐가 모여주고 뭐 이렇게 후원 받는 거 있습니다. မြန်မာယုံကြည်သူတွေကိုမြန်မာပရိသတ်တွေကိုမြောက်ပြဆန်တောင်းမလုပ်ဘူးလူပြငွေတောင်း 미얀마 친구들에게 도전하고 싶습니다. 저는 고아들을 보여주고 후원하라고 당당하게 အများကြီးမလို့ဘူးနော်ငါပြောသည်တစ်ဖီးလဲရတယ် 바나나 한 숭이도 매월 사주는 사람도 환영합니다. အဲ့ဒီအယောက်20ကိုကျောင်းဝင်းထဲမှာထားတယ်အဆောင်နှစ်ထပ်ဆောင်မှာထားတယ်ဟိုဘက်ဒီဘက်မြင်ရတယ်ကျမတို့ကကျောင်းမှာအိတ်တယ် 저랑 하우 목사님은 학교 캠퍼스 방 하나 거기서 자고 있습니다. အိမ်ပြင်းနေတယ်ဆိုတော့ကျောင်းမှာပဲအိတ်တဲ့အခါသူတို့နဲ့လမ်းမြင်ရတယ်ဘာကျွေးမလဲဆိုပြီးအမြဲတမ်းအဲ့လိုကြည့်တယ် 우리 집이 지금 방 인테리어 하는 중이라서 거기 2달 정도 머물고 있는데 건너편에 아이들 보고 오늘 어떤 요리 해줄까 뭐 먹여줄까 성장 기니까 먹고 싶은 것도 많고 주고 싶은 것도 တိန်ကနာနဲ့ 많습니다. တိန်ကနာနဲ့မတောင်းဘူးနော်ငါပြောသည်တစ်ဖီး 여기 앉아 있는 친구들 몇십만 원 필요 없어요. 몇만 원씩은 후원하시기 바랍니다. ဟုတ်ပြီကျမကိုရီးယားလာတဲ့အခါမှာဆရာကအကူအညီမတောင်းပါဘူးတာဝန်လည်းမပေးပါဘူးဒါပေမဲ့ကို့မြန်မာလူမျိုးတွေကိုဝန်တာရှိတယ်ကဲတင်ချင်းရကြပါမလား 한국 올 때마다 미얀마 친구들을 보고 제가 항상 고민하는 거 있습니다. 이 미얀마 친구들은 정말 구원을 받느냐, 구원 ကိုဟန်တူ 받았었을까? ပဲမှာရှိလေကိုဟန်တူ 고한도 어디 있습니까? ကိုဟန်တူရောပြန်သွားပြီလား 니네 말 나올 텐데. ခုနရှိတယ်ဟုတ်ပြီဟုတ်ပြီ 나도 ဆိုတော့နော်မြန်မာညီအကိုများအတွက်ကျမ်းပိုက်တစ်ပိုက်ထားခဲ့မယ် 미얀마 친구들 위해서 성경 말씀 하나 읽고 마치겠습니다. 만또. ကျေးဇူးတော်ကြောင့်ကျမကဒီ Trinity ကျမ်းစာကျောင်းမှာကျမလည်းဘာသာတစ်ခုသင်ရတယ် 트리니티 신학교에서 제가 한 가지 과목을 가르쳐 주고 있는데 ကျမကျောင်းသားတွေကိုကျမ်းပိုက်သင်ပေးတယ် 성경 말씀 암송과 ဆုတောင်းနည်းသင်ပေးတယ် 기도하는 방법을 실제적으로 가르쳐 주고 있습니다. ဒါကြောင့်ကျမ်းပိုက်တစ်ပိုက်ထားခဲ့မယ် 말씀 구절 하나 선물 드리고 싶습니다. လိုက်ဆိုပါ 따라해 보세요. ယောဟန်ဆက်ခွန်အငယ်3ထာဝရအသက်ဟူမူကားမန်တော်ဖရာသခင်တဆူစည်းဖြစ်တော်မူသောကိုတော်ကို၎င်း 오라굴라가 ဆေလွတ်တော်မူသော 세르더무도 ယေရှုခရစ်နှင့် 예수 크리네 တည်ကျွမ်းခြင်းတည်း 띠전친디 တူတူလေးလွယ်လွယ်လေးအာမင်ဆေဘုတ်တဘုတ်ဖရာသခင်အရင်မတောင်းဘူး 요한 17장 3절인가 영생에 대해서 말씀 구절을 따라했습니다. 주님께서 11주 먼저 달라고 안 합니다. အစာရှောင်ဖို့လည်းမတောင်းဘူး 금식도 요구하지 않습니다. ယေရှုကမန်တော်ဖရာသခင်တဆူစည်းဖြစ်သောကိုတော်ကို၎င်းသူလွတ်လိုက်တဲ့ယေရှုကိုတည်ကျွမ်းခြင်းအဲ့ဒါတည်ကျွမ်းဖို့ဒီမှာယေရှုတော်ကြောင့်ပါစတာပြောတာအမြဲတမ်းအင်ဝံဂေလိကဲချချင်းပါတယ်အာမင် 그 하나님과 하나님께서 보내주신 예수 그리스도를 영접하는 자만이 거듭나는 삶을 살 수 있고 ယေရှုတော်ကြောင့်ကျမတစ်နှစ်တစ်ခေါက်လဲလာတယ်တစ်နှစ်နှစ်ခေါက်လဲလာတယ်တရားနာတယ်အရန်ကောင်းတယ်ကောင်းတဲ့လောက်လဲမကြီးထွားကြဘူး 1년에 한 번, 두 번 왔을 때 올 때마다 목사님께서 정말 구원의 메시지를 계속 지속적으로 전하는 것을 들었습니다. 왜 성장을 안 합니까? ယုံကြည်ခြင်းဆိုတာကျမ်းစာထဲမှာပဲရှိတယ် 믿음이 성경책에 있습니다. ကျမ်းစာများများဖတ်မှယုံကြည်ခြင်းရှိတာ 성경을 많이 읽어야지 생각도 커지고 믿음이 커집니다. ဒေါက်တာတွေ PhD ရမှမဟုတ်ဘူး 박사가 돼야지 공부 석사가 돼야지 믿음이 ကျမ 커지는 거 မှာ 아닙니다. ဒီဂရီကြီးကြီးမရှိဘူး 저한테 그런 교육적으로 자랑할 거 없습니다. ကျမမှာနှုတ်ကပတ်တော်ရှိတယ် 저한테 말씀이 가득 있습니다. 하나님의 말씀. အာမင် 아멘. နှုတ်ကပတ်တော်ကိုလေ့လာပါ 말씀을 공부하십시오. ဆင်ခြင်ပါ 생각하고 묵상해 보시기 ဆရာ 바랍니다. ပြောတာမှတ်ထားပါ 목사님 말씀 듣고 메모하세요. နှုတ်တရားစာတစ်လုံး 입으로 10번 해도 글로 한 번 쓰는 것이 남아 မှတ်စုကြည့်ပါ 있습니다. 공책 있습니까? 메모 အားလုံး 있습니까? ဖျားရှင်ကောင်းပြီပေးပါစေ 주님께서 축복해 주시.